No, you bring me a blade of color. ตองเมนเนี่ยมาตุ๊ยอ่ะตรอจ้างพี่เนาะง่าเหมือนกันตองไปเยอะเลยตีดีกว่างาแล้วเลิกดิชอบนะถ้าแล้วไม่รู้ลิเมียวซินไปแล้วซินเปียไม่ปีแล้วไม่เปียวนี่หรอกกว่านี่ได้รู้ไปอ่ะนักขนาดนักกันตัดนี่อ่ะฮะไม่รู้พี่อ่ะเลยกว่าไม่รู้ยาละมางาแล้วเราไปชิดีแล้วยาพี่อ่ะงาละ6ละ10บ่เอานี่นะยายาพี่นอกตะเนี่ยซะพี่แล้วนักกันตัดอ่ะเว้ยยาพี่ฮะไม่รู้พี่อ่ะเลยไม่รู้พี่อ่ะเลยงาเปียวแกมั้ย ชิบงวันดิลูกว่ะไอ้ตองเนี่ยล่ะไอ้งอมเนี่ยครับเอ้ยชิบรู้มิงลาโวยาเลยปีรอบนี้สิว่ะ แค่นี้มึงนี่ไปเข้าจ้ะไปตั้งอืมช่องน่ะจ้ะมึงช่องน่ะอีกูไม่ไอ้ช่องน่ะตัวนี้เนี่ยเราอยู่แล้วเยอะขนาดเนี้ยอินลีรู้ป่ะรู้ตัวดีฮ่าก็แหละช่องน่ะตัวน่ะอินลีแล้วป่ะสุดแล้วตุ๊ดๆไปมูรินี่ห่าช่องน่ะก็มาอินลีไปก็มาอินลีตัวนะอ้าไม่เอาช่องน่ะตัวน่ะอินลีก็มาเลยลูกอ่าช่องน่ะไปตัวมาช่องน่ะตัวอ่ะดิมามนี่ไม่เรียนนี่มาฮ่า อ่ะอะไรมันนั่นเลยอะคุณมาอยู่กับเราเป็นเนี่ยจังมั้งช่องอะไรเนาะอืมอีอะไรช่องอะไรตอนนี้ตัวอะไรชิลูแค่นี้อยู่เฉยๆเขาจะเล่นมาแล้วไม่ได้ยินอืมเขาจะเล่นยังไงไม่เล่นเนาะพี่มาอยู่นะอ๋อพวกเลยไม่ได้ยินอ๋อไม่ได้ยินอ๋อไม่ได้ยินอ๋อกูไม่ติดหรอกเฟซบุ๊กมาดิไม่ได้ยินแต่มีเขาไม่มาเลยวิดีโอดิเดี๋ยวผมจะเฟซบุ๊กเดี๋ยวยังไม่ได้ไม่ได้ยินอ๋อเนาะ อ่าใช่แล้วอะลูกยอยอยนี่คือกูเล่นตาลิเนี่ยกูโปลงกระซานี่แหละปุงนี่ย้ายพี่อ่ะเต้มาบ่อะอย่างยันหน้ามาเลยเราจะเล่นอีกมั้ยเนาะไม่เล่นอีกมั้ยเราจะเล่นอีกมั้ยลูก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 ไม่เล่นอีกมั้ยลูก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 ไม่เล่นอีกมั้
မင်းတို့လင်မယားဖြစ်ကလည်းကွာတမီးသားဘဝတဲ့နဗန်းတက်နေခုဒီလည်းဘာမဟုတ်တဲ့ပြဿနာနဲ့နဗန်းတက်တုံးလားကွာအေးဆိုလို့မရခဲ့တနေ့ခုရောရှင်းနေဘယ်လိုရှိလဲဟုတ်လဲဩဘယ်မှာကိုယ်နေပါရနေတာလို့ဩရပြီပြီးခဲ့လားပဲအန်ဆွာဆောင်ရရလေဟုတ်သူတောင်းပြည့်တယ်မင်းကလေးတဲ့အဖေဟာဒါဆိုမင်းမဆူတောင်းတကယ်ပြည့်သွားတာဗောကြည့်ရမှာပြောမိတော့ရရီတရားရှိကိုလည်းအဲ့တမီးမင်းလေးရပါစေရပါစေဆိုပြီးဆူတောင်းတာငါမှနားတော့ဘူးလေဟာအထက်ကကလေးကမင်းလေးလည်းပြီးအောင်ဘာလုပ်လဲမလဲနင်းသူတို့တာမီဝတ်ဖို့တဲ့အင်းယူဝမ်းဆက်တွေပြီးတော့ကားဝင်တွေပြီးတော့ဟိုစကတ်တွေဟိုအုတ်ထုပ်တွေဖက်လက်တွေဝဲတာဝဲတာဝဲတာအသုံးဆောင်လို့ဝဲတာဟဲ့မင်းငါမှကလေးကမရသေးဘူးကလေးကစီဘိုးနဲ့ဝဲတော့ဟဲ့ဖျက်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 နမင်းမာဘာဖြစ်လို့တော်တော်ကလက်တက်တော်ရှိသွားတယ်ဟာတော်မင်းကလက်တက်တော်ရေးစီဟုတ်တယ်မတော်ဘူးပွင့်ထက်ကားလာမှုပြောပွင့်ဖြတ်ကြတာဟုတ်တယ်ဘုလိုလာပါမင်းဟာဒါလည်းဆက်ဆက်ကြားခဲ့တာပေါ့အဲဒါရောဘူလေးပါကွာဘူလေးဟုတ်တယ်ဇာတော်မင်းနော်ဟုတ်တယ်ဘာပေါက်ပြရလုံးပြန်ကုန်ပြီတော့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 ဟာမိုက်ဒီမဲ့ရှင်းမယ်နော်မလုံပါနဲ့သမီးရဲ့ဒေါ်လေးကအဲ့ဒါတော့အားမပေးဘူးဒေါ်လေးကလေခလေးဝေးတာပဲလက်တက်လုပ်တာကလေးဖြတ်မချဘူးသမီးရဲ့အဲ့ဒါကဥပဒေနဲ့လည်းမလွတ်ခင်ဘူးသမီးရဲ့ဒုက္ခရောက်တတ်တယ်မလုံနဲ့သမီးမလုံနဲ့ဒေါ်လေးအဲ့ဒါတော့အားမပေးသမီးကြောက်စော်ပါဒေါ်လေးရဲ့သမီးဒီကလေးတကယ်မလို့ရှင်တော့လို့ပါဒေါ်လေးပြောတာကိုနားထောင်မှငါသမီးရဲ့လုံးဝမလုံပါနဲ့လို့ပဲဒေါ်လေးကသမီးကိုတောင်းမှမှာတယ်မလုံနဲ့တော့သမီးမလုံနဲ့ရုပ်ဖို့ပါဒေါ်လေးရဲ့မလုံပါနဲ့သမီးရဲ့မကောင်းနဲ့လို့ပါမလုံနဲ့ဒေါ်လေးတောင်းမှနဲ့တော့သမီးဘယ်တော့မှမလုံနဲ့သမီးမမေးပါမေးပါမေးပါဘာလုံနဲ့ဘူဖြတ်ချမှုဆိုလားဟုတ်တယ်ခလေးပြချမလို့ဘာဖြစ်လို့ဘာလို့ပြချမှာတော့သားသမီးဆိုရရနာလေးမိမလေးမိမပဲကလေးကသမီးမင်းလေးအရင်လိုချင်တယ်ဆိုအခုသမီးမင်းလေးအရင်ရပြီလေအဲ့ဘာဖြစ်ရတာလဲအဲ့လေနေရလဲမကြံကောင်းမစီရဘာရှောက်လို့မို့လဲဘာလို့လင်မရတော့ကလေးလိုချင်တာဘူးဒီမရဘူးအေးလေ
အဲ့ကြောင့်မင်းမောက်ပြောတယ်ဒီကိုယ်ကိုဆောင်ရချင်းမှာ Facebook လေးအရင်မသုံးပါနဲ့လို့အခု Facebook လေးပောက်ရပို့စရမြင်ပြီးတော့စိတ်တွေထွေပြားပြီးတော့ဒီမှာပောက်ရလုံးပြီးတော့တော်သေးတယ်ဘာ Facebook တော့မဟုတ်လားဟုတ်လေအခု Facebook မှာဘာဖြစ်နေလဲချင်းတို့တိလားဘာဖြစ်လို့ Frame မို့လေဖြစ်နေရလေအေးအဲ့တော့ဘာဖြစ်တုန်းဘာဖြစ်ရမှာလဲကျမသမီးသေးမွေးလာရင်မရဲမှုနေနဲ့ပြည့်နေတဲ့လောကကြီးမှာစိတ်မချပါဘူးအဲ့ဒီစင်တီမပြောနဲ့အောင်သမီးလေးចောင်းတက်ចောင်းပြားဆာစိတ်မချဘူးအခုကမူကြိုចောင်းမာတော့မှမရဲမှုတွေကဖြစ်နေတာရှင်ရောကျမကတိတ်အားတာမဟုတ်ဘူးအဲ့နေရာကျမသမီးလေးသာဆိုရင်ဘယ်လိုလုပ်လဲမရဲအချင်းမခံရပါဘူးလို့ရောဘသူကအာမခံပေးနိုင်လဲအဲ့ဒါကြောင့်ဒါမျိုးတွေမဖြစ်အောင်ကိုယ်ဝင်ဖြတ်ချပေးပါခလင်းမလို့ရှင်တော့ဘူးခလင်းမလို့ရှင်တော့ဘူး